ສະບາຍດີທຸກຄົນ, ຕອນນີ້ຢູ່ກັບ GX2 Vlog ເນາະ ແລະ ຕອນນີ້ຂ້ອຍຢູ່ທີ່ປະເທດໄທ ຈັງຫວັດພິດສະນຸໂລກ. ເຮົາມາທ່ຽວ ວ່າຊິມາພາດຽວມາທ່ຽວເຂົາຄໍ້ເນາະ, ກໍຜ່ານວັດພະຊ່ອນແກ້ວ ຜາຊ່ອນແກ້ວ ວັດຜາຊ່ອນແກ້ວເນາະ. ນີ້ຮະ ຊິລົງໄປຢູ່ ແຕ່ວ່າຝົນຕົກທຸກຄົນ. ຈັ່ງໃດເຮົາລົງໄປເນາະ, ເຊິ່ງຕອນນີ້ເຮົາກໍມາກັນສີ່ຄົນເນາະ. ເອີ ຫວັດດີກ້ອງໄດ້ໄໝ? ຫວັດດີ ຫວັດດີນີ້. ໂອ້ຍ ແຕ່ງຮູບຢູ່ ນີ້ເນາະ. ຝົນຕົກຊ້ຳ ບໍ່ມາເລີຍ. ເປັນຈັງຫວັດເພິ່ນເອງເນາະ, ເພິ່ນພາມາເລາະມື້ນີ້. หนูชอบหมอกค่ะ แต่หนูไม่ชอบอากาศหนาว ເຊິ່ງອາກາດໜາວເນາະທຸກຄົນ, ຝົນຕົກ ເພາະວ່າເຮົາຢູ່ສູງເດ້ທຸກຄົນ, ເຮົາຢູ່ເໜືອ. ເຂດນີ້ມັນຊິເປັນເຂດແບບສູງເນາະ, ຫູອື້ເບິດຕອນນີ້. ແຕ່ວ່າຂ້ອຍບໍ່ໄດ້ຕຽມໄມມາເນາະ, ແຕ່ກໍບໍ່ເປັນຫຍັງເນາະ, ໜ້າຈະໄດ້ຍິນຢູ່. ໃນຄລິບໜ້າເຮົາຊິໃສ່ໄມເວົ້າເອົາ. ມັນຝົນຕົກລົງບໍ່ໄດ້. ເອົາ ທັງຝົນທັງໝອກທຸກຄົນ, ແຕ່ອາກາດດີສຸດຍອດ, ບັນຍາກາດແບບຊິວໃຈແຮງເນາະ. ແລ້ວກໍຄົນຫຼາຍ. ດຽວຊິຖ່າຍໃຫ້ເບິ່ງຄັນລົງໄປເນາະ ວ່າບັນຍາກາດມັນຊິເປັນແບບທີ່ຂ້ອຍເວົ້າອະ. ແຕ່ແນ່ນອນຂ້ອຍຮັບປະກັນວ່າງາມອີ່ຫຼີເນາະ. ພະນີ້ກໍສຸດຍອດເນາະ. ອັນນີ້ຊິເປັນເທື່ອທີສອງມັ້ງຂ້ອຍມາເນາະ. ເທື່ອນັ້ນມາກໍບໍ່ໄດ້ຖ່າຍເນາະ, ແຕ່ວ່າມາເທື່ອນີ້ຮອບທີສອງ ແລ້ວກໍມາກັບເຂົາ ໄອ້ແຈັກຂອງ TGM Uno ເຂົາມາສົ່ງຂ້ອຍແຫຼະ ມາຢູ່ໄທແລ້ວເນາະ. ນັ້ນແຫຼະ ດຽວຊິຖ່າຍໃຫ້ເບິ່ງທຸກຄົນ. Let's go! ນີ້ທຸກຄົນ ຕອນນີ້ຂ້ອຍອອກມາເນາະ ລຽບຮ້ອຍເນາະ. ເບິ່ງເດີ ອາດຊິຈັບກ້ອງບໍ່ຖະໜັດປານໃດ. ຕ້ອງລໍອອກກ່ອນເນາະ. ອັນອ້າຍຕ້ອງໃສ່ແວ່ນກ່ອນເດ້ນ້ອງ. ຕ້ອງລໍກ່ອນເຂົ້າກ້ອງ. ນີ້ເນາະ ດຽວເຮົາຊິພາທຸກຄົນໄປເບິ່ງພະເນາະ. ບອກເລີຍວ່າງາມແຮງທຸກຄົນ. ພະເພິ່ນຊ້ອນກັນ ໃຊ່ປະ? ໝອກບັງເນາະ ຈົນບໍ່ເຫັນເດ້. ເບິ່ງໝອກທຸກຄົນ. ເທັສ ເທັສ ໄດ້ຍິນສຽງບໍ່? ບໍ່ໄວ້ໃຈເວີຍ ບໍ່ໄດ້ໃສ່ ບໍ່ໄດ້ສຽບໄມເລີຍ. ລືມເອົາໄມມາທຸກຄົນ. Sorry, sorry. ນີ້ທຸກຄົນ ບໍ່ໄດ້ໄປເບິ່ງພະຊະເນາະ. ຝົນຕົກ ຝົນຟ້າບໍ່ເປັນໃຈ. ຕອນໜ້າຝົນບໍ່ຕົກແຫຼະ. ໃສ່ແວ່ນນະ. ເຮົາກໍເລີຍມາແວະກິນເຂົ້າເນາະ. ເຂົ້າກັນ. ເຕັມກ້ອງ ອະໄລ ທຸກຄົນເຕັມກ້ອງ. ດຽວເຮົາກິນເຂົ້າກ່ອນກໍໄດ້ຊະ. ກິນເຂົ້າກ່ອນ ໃຫ້ຝົນຊາກ່ອນ. ນີ້ເນາະທຸກຄົນ ຕອນນີ້ຂ້ອຍກຳລັງຊິພາທຸກຄົນໄປເບິ່ງພະເນາະ. ກິນເຂົ້າແລ້ວລຽບຮ້ອຍ ກິນມາມ່າຄືເກົ່າ. ໂອ້ໂຫ ສະພາບ ນີ້ນະທຸກຄົນ ແຕ່ວ່າເຮົາບໍ່ໄດ້ເຂົ້າໄປໃນເນາະ ເນື່ອງຈາກວ່າຄົນຫຼາຍ ແລະ ອີກຢ່າງບໍ່ມີບ່ອນຈອດລົດ. ດຽວເຮົາຊິ ໃຫ້ເບິ່ງສ່ຳນີ້ພໍ. ເສຍດາຍຢູ່ທຸກຄົນ ບໍ່ໄດ້ເຂົ້າໄປເນາະ ຄົນຫຼາຍແຮງ. ດຽວເຮົາໄປຂຶ້ນລົດກ່ອນເນາະ. ຄົນຫຼາຍນະທຸກຄົນເນາະ ເຮົາເຂົ້າໄປບໍ່ໄດ້ ເຂົ້າໄປກະບໍ່ຮູ້ຊິຖ່າຍຈັ່ງໃດເນາະ. ຄືທຸກຄົນເຫັນນີ້ ມັນເປັນສະຖານທີ່ທ່ອງທ່ຽວທີ່ຮິດແຮງເນາະ. ແລ້ວຈັກໜ້ອຍເຈມກໍມາຮັບເຮົາລະ. ຝົນກໍຕົກທຸກຄົນ ຄົນຫຼາຍ ຄົນເຍອະເກີນ. ໂອເຄທຸກຄົນ ຕອນນີ້ຂ້ອຍຂຶ້ນລົດແລ້ວເນາະ. ທຸກຄົນບໍ່ຕ້ອງເສຍໃຈໄປເດີວ່າເຮົາພາເບິ່ງໜ້ອຍດຽວເນາະ ແຕ່ວ່າເຮົາຍັງຊິໄປເຂົາຄໍຢູ່ທຸກຄົນ. ເອົາເປັນວ່າ ເອີຍ ມືດ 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 ດຽວຖອດແວ່ນຕາ. ໂອເຄ ເອົາເປັນວ່າເຮົາຊິພາທຸກຄົນໄປເບິ່ງເຂົາຄໍອີກເນາະ. ບອກເລີຍວ່າງາມບໍ່ແພ້ກັນເນາະ ແຕ່ວ່ານີ້ຊິງາມເປັນພິເສດ ຍ້ອນວ່າພະເພິ່ນອໍລາຈັບແຮງເນາະ ອໍລາແບບເປັ່ງປະກາຍ ນັ້ນແຫຼະ. ສາຍໄຟເລີຍເຈມ. ໂອເຄ ເບິ່ງ ຄົນຫຼາຍແຮງ ທຣິບ ຄົນອອກທຣິບຂີ່ລົດຈັກເຕັມເນາະ. ຂີ່ລົດຈັກມັນກໍດີຢ່າງໜຶ່ງເນາະ ມັນລົດບໍ່ຕິດເນາະ ແລ້ວເຮົາສາມາດໝຸ່ນໄປ ແລ້ວກໍອີກຢ່າງກໍໄດ້ສຳຜັດບັນຍາກາດແບບແທ້ຈິງ ທັງຝົນທັງລົມເຈີເນາະ. ແຕ່ນັ້ນກໍ ບໍ່ເບິດ ແລ້ວແຕ່ຄົນມັກເນາະ ແຕ່ຄືຂີ່ລົດໃຫຍ່ມັນກໍສະດວກເນາະ ບໍ່ປຽກເນາະ. ຕາມນັ້ນທຸກຄົນ ດຽວເຮົາໄປເຈີກັນຢູ່ທີ່ເຂົາຄໍ ດຽວຊິຖ່າຍໃຫ້ທຸກຄົນເບິ່ງເອງເນາະ ວ່າຈັງຫວັດບ້ານ ຈັງຫວັດແຟນຂ້ອຍເອງເນາະ ມັນຊິງາມສ່ຳໃດເນາະ. ຕອນນີ້ຖ່າຍເພິ່ນບໍ່ໄດ້ ເພິ່ນກິນເຂົ້າເນາະ ກິນເຂົ້າຄຳໃຫຍ່ເນາະ ອ້າຍເນາະ ຄຳໂປມ. ເຈີກັນເຂົາຄໍ ທຸກຄົນ. ຂ້ອຍລືມຖ່າຍເສັ້ນທາງໃຫ້ທຸກຄົນເບິ່ງເນາະ. ເສັ້ນທາງສະດວກສະບາຍ ແຕ່ວ່າກະມັນຢູ່ໂພນຢູ່ພູເນາະທຸກຄົນ ມັນຊິໂຄ້ງຊັນ ເປັນຕາຢ້ານເນາະ. ຄັນຄົນທີ່ປະສົບການໜ້ອຍໃນການຂັບລົດ ກະອາດຊິສຽວໜ້ອຍໜຶ່ງເນາະ. ຂະໜາດເຈມຂັບຊຽນໆ ກະຍັງແບບ ບໍ່ສຽວນະ ຕື່ນໆ ເນາະ. ໂອ້ ຍັງເປີດແວ່ນຢູ່ ເປີດແວ່ນໄດ້ບໍ່? ໂອ້ my god ບັນຍາກາດຢ່າງດີ. ເອີ ເຈັບ ກະບີເອີຍ ຢຽບເອົາ ຢຽບເອົາເລີຍ ທາງມືດຢູ່ເລີຍ. ເບິ່ງ ລົດລາວເນາະ ລົດເອົາມາຈາກລາວເນາະ ຄັນດຽວໃນພິສະນຸໂລກຕອນນີ້. ໂອ້ ມີຈັກຄັນ ແຕ່ເຫັນຄືຄັນດຽວເນາະ. ໂອ້ ແຕ່ວ່າມາເຂົາຄໍມື້ນີ້ນະ ເຫັນຄັນໜຶ່ງມາລົດລາວ ເຂົາສວນເຮົາ. ອໍ ແມ່ນແລ້ວເນາະ ສອງຄັນແລ້ວ. ລົດລີໂວ ລາຍງານໂຕເດີ ລົດໄຟ ວ້າ. ນີ້ກະ ນີ້ທຸກຄົນ ກັງຫັນລົມ. ໂອ້ ຄືໄທທັນນີ້ ເຊື່ອ ທີ່ເຈມເດ້ ເດ້ ອໍ ນີ້ເນາະ ທີ່ເຈມອູໂນ່. ຢາກຊິໄປແຖວພຸ້ນເນາະ ກະໂຄດດີເລີຍ. ຮະ ຊຶ່ງເຮົາມານີ້ເຮົາກໍຊິຖ່າຍເພງນຳເນາະ. ດຽວເຮົາຊິໄປເບິ່ງສະຖານທີ່ຖ່າຍເພງກ່ອນ ວ່າມັນໜ້າຖ່າຍບໍ່. ຕຽມກ້ອງຕຽມຫຍັງມາຮຽບຮ້ອຍ ລຳໂພງຢູ່ ຖ້າຟັງເພງໃໝ່ເດີທຸກຄົນເດີ ປ່ອຍໃຫ້ຟັງ. ນີ້ເນາະທຸກຄົນ ນາງເອກ MV ເຮົາ. ສະຫວັດດີຄ່ະ. ໄປໆ ລົງໄປທາງນີ້. ດຽວ ທີ່ເຈມເປັນຕາກ້ອງຄືເກົ່າ. ໄປເບິ່ງຊຸດຂ້ອຍ. ເອີ ບໍ່ຫາຍດອກ. ນີ້ເນາະ ດຽວເຮົາກໍຊິລົງໄປຖ່າຍ ເຈມກັບອ້າຍແຈັກກໍເປັນຕາກ້ອງເນາະ. ໝ່ອງໃດ? ນີ້ເນາະທຸກຄົນ ຊຸດນີ້ໄດ້ບໍ່ທຸກຄົນ? ເພິ່ນຖາມ ຖ້າໄປເບິ່ງໃນ MV ເນາະ. ຄື คือความเป็นจริงอะ ไม่ได้อยากจะมัดผมถ่ายเขาอะอ้วน แต่คือบรรยากาศฝนตก ลม ไม่มีช่างแต่งหน้า ไม่มีอะไร ทำเอง ແຕ່ງເອງ ແຕ່ງເອງນະ. ນີ້ ວ້າວ ບັນຍາກາດ ຕາກ້ອງ. ອັນນີ້ທີມງານ ເສື້ອລາຍ ທີມງານໄມ່ມີໃຄຄົບ ໄວລຸ້ນເສື້ອລາຍ ເສື້ອຕະຫຼາດນັດ ຈາບສຸດ. ຕັດມາທີ່ຂ້ອຍເນາະ ປານຜູ້ບ່າວເໜືອ. ແຕ່ດູແບບວ່າ ເຂົ້າ ໃຊ່ ຄືອັນນີ້ທີມ ໂອ້ຍ ທີມຂາວ ທີມເສື້ອຂາວ. ໃຊ່ແລ້ວ ເບິ່ງໝອກຍັງງາມ. ຕອນນີ້ກໍເປັນເວລາ 3 ໂມງແລ້ວ ຍັງມີໝອກທຸກຄົນ 3 ໂມງແລງນີ້ເດ້. ຂ້ອຍຕື່ນກັນຕັ້ງແຕ່ 7 ໂມງ ເດີນທາງມານີ້ເນາະ. ບັດນີ້ບໍ່ ຝົນຕົກຫຼາຍເນາະ ກໍເລີຍ ມາອີກກ້ອນໜຶ່ງແລ້ວ ຟ້າຮ້ອງແລ້ວ. ໂອເຄ ດຽວເຮົາຖ່າຍເພງກັນເດີທຸກຄົນເດີ. ຄຸນຮູ້ສຶກຍັງໄງ ໄດ້ເຂົ້າ MV ຜົມເປັນຄັ້ງທີສອງ? ຮູ້ສຶກວ່າຄັ້ງແລກແຕກຕ່າງກັບຄັ້ງນີ້ ເພາະວ່າ ເພາະວ່າ ຄັ້ງແລກມັນດູໝັ້ນໃຈກວ່າ. ຄັ້ງແລກດູໝັ້ນໃຈກວ່າ. ໃຊ່ ເພາະວ່າ ຄັ້ງແລກຜອມ ຄັ້ງນີ້ອ້ວນນະຄະທຸກຄົນ. ດຽວໜູຫາຍປວດແລ້ວເຈີກັນ. ໂອເຄ ອ້ວນກວ່ານີ້. ກິນແຊບ ເຂົາເອີ້ນກິນແຊບ. ປ່ວຍ. ອໍ ປ່ວຍ. ໂອເຄ ແລ້ວຮຽບຮ້ອຍ ຊັອດແລກ ສອງຊັອດ ໝ່ອງນີ້ແລ້ວ ແລ້ວເຮົາຊິໄປໝ່ອງໃໝ່ເນາະ. ຮະ ໄປແລ່ນຢູ່ພຸ້ນ. ໂອເຄ ພຸ້ນ ໂລທາງຫຼັງເນາະ ເຮົາຊິໄປພຸ້ນຕໍ່ ແຕ່ວ່າເຮົາຊິຂຶ້ນເບິ່ງເທິງກ່ອນ ວ່າມັນເປັນຈັ່ງໃດເນາະ ເປັນທິດທາງໃດເນາະ. ແຕ່ວ່າບັນຍາກາດສຸດຍອດ ບັນຍາກາດດີນະທຸກຄົນ. ຂ້ອຍມານີ້ເປັນເທື່ອທີສາມທີສີ່ແລ້ວມັ້ງ. ມັກມາເນາະ ເວລາຂ້ອຍມາທ່ຽວຈັງຫວັດແຟນ ຂ້ອຍກໍຊິມາຫຼິ້ນເຂົາຄໍຕະຫຼອດ. ມັນມີພູທັບເບີກກັບເຂົາຄໍ ແຕ່ວ່າມັກເຂົາຄໍຫຼາຍກ່ອນເນາະ. ພູທັບເບີກສູງໂພດ ຂ້ອຍຢ້ານເນາະ ທາງກໍໂຫດໂພດ ມັນໂຄ້ງຫຼາຍກວ່ານີ້. ແຕ່ຈັ່ງໃດກໍຢ່າ ເຮົາຊິຖ່າຍໃຫ້ມັນແລ້ວມື້ນີ້ເນາະ MV ຝາກຕິດຕາມເດີທຸກຄົນເດີ. ໂຢ ແມ່ນຄັບ. ຄ່າຈ້າງ. ບັນຍາກາດທຸກຄົນ ໂຄດດີ ດອກໄມ້ງາມໆນະ. ຊຶ່ງບ່ອນນີ້ມັນເປັນບ່ອນປົກເພງ Come Back to Me ຂອງຂ້ອຍເນາະ ຄັນໃຜຈື່ໄດ້ເນາະ. ນີ້ ຜູ້ນີ້ກໍພາມາທ່ຽວຕະຫຼອດເນາະ. ພຸ້ນ ໝອກທຸກຄົນ. ໂອເຄ ດຽວເຮົາຍ້າຍໄປອີກສະຖານທີ່ໜຶ່ງ. ແບັດໂທລະສັບຂ້ອຍຕອນນີ້ກໍ 6% ບໍ່ຮູ້ຊິໄດ້ລອດຢູ່ບໍ່ເນາະ. ແຕ່ກໍຊ່າງເນາະ ດຽວເອົາໂທລະສັບອອກຖ່າຍເນາະ ຄັນມັນດັບອີ່ຫຼີນະ. ແບັດເຂົາ 10 ຮະ ປະມານ 6% ຄືກັນ. ເວນແລ້ວ ຈົບແລ້ວທຸກຄົນ. ບໍ່ຍາກດອກ ບໍ່ຍາກດອກ. ໄປອີກໂລໜຶ່ງເນາະ. ເອົາເນາະທຸກຄົນ ຕອນນີ້ຂ້ອຍກໍຂຶ້ນມາລົດເປັນທີ່ຮຽບຮ້ອຍເນາະ. ເຮົາຊິຍ້າຍໂລເຄຊັນເນາະ ຢູ່ໃກ້ໆກັນນີ້ແຫຼະ ທາງລຸ່ມ. ເຮົາຊິເປັນໂລເຄຊັນແບບວ່າກວ້າງໆ ເອົາໄວ້ແລ່ນເນາະ ເປັນຊີນຕໍ່ໄປນະທຸກຄົນ. ຊິເປັນຈັ່ງໃດກໍຕິດຕາມເບິ່ງເດີທຸກຄົນພີ່ນ້ອງ ເພາະວ່າຄລິບນີ້ມັນບໍ່ມີຫຍັງຫຼາຍເລີຍ ເຮົາກໍຖ່າຍເລັກໆນ້ອຍໆຊະ ພໍໄດ້ມີຄລິບລົງຢູທູບວ່າຊັ້ນຊະ. ພໍໃຫ້ທຸກຄົນເຊົາຄິດຮອດເນາະ. ໃຜຄິດຮອດມຶງ ວ່າຊັ້ນ. ເອີ ກໍຢ່າເຖາະ ມ່ວນວ່ະ. ເອົາມາລົງເຟສແລ້ວເນາະ. ໂອເຄ ຕິດຕາມໄປເລື້ອຍໆທຸກຄົນ. ນີ້ເນາະທຸກຄົນ ຮອດແລ້ວ. ນີ້ຊິເປັນລານກວ້າງໆ ໝ່ອງນັ້ນຊິເປັນໝ່ອງທາງເທິງທີ່ເຮົາຖ່າຍ. ນີ້ ນາງແບບ ນາງເອກເພງ ຍັງແຕ່ງຮູບຢູ່. ເຮົາຂຶ້ນໄປກ່ອນເນາະ. ຊຶ່ງສະຖານທີ່ໝ່ອງນີ້ເຄີຍເປັນໝ່ອງ ມັນມີໝ່ອງນອນ ມີເຕັນ ມີຫຍັງໃຫ້ນອນເນາະ ແຕ່ມາຮອບນີ້ເຂົາຮື້ອອກເປັນແປນເລີຍເນາະ. ແດດກຳລັງດີທຸກຄົນ 4 ໂມງ ມາຕັ້ງແຕ່ເຊົ້າ ຝົນຕົກກວ່າຊິໄດ້ຖ່າຍເນາະ. ນີ້ກໍຊິປະມານນີ້ແຫຼະ ລານ. ຫຍ້າເຍີະເຕັມ ແຕ່ດີທີ່ວ່າມັນມີໝອກເນາະທຸກຄົນ. ຟີລດີຈັດ. ຕາກ້ອງເຮົາກໍເມື່ອຍແລ້ວ. ໂອເຄ ດຽວເຮົາຊິທຳການຖ່າຍເນາະທຸກຄົນ. ຮຽບຮ້ອຍທຸກຄົນ ຖ່າຍລິບຊິງແລ້ວ ແລ້ວເຮົາຍັງຊິຖ່າຍອີກເນາະ. ໂອ້ ຖ່າຍຕອນແລ່ນບາດນີ້ ຊິເປັນແນວໃດ ກໍຕິດຕາມຄືເກົ່າ. ນີ້ນະ ຂ້ອຍປ່ຽນເສື້ອໄປຕະຫຼອດ ຍັງຊິປ່ຽນເສື້ອອີກເນາະ ໄປໃສ່ເສື້ອຕົວເກົ່າ. ກູທັງຂັບລົດ ທັງຕັດຕໍ່ ທັງຖ່າຍເພງ ເອົາ ເຮັດເອົາລະເນາະ ຄົບຈົບເລີຍ. ຢາກມີຕັງກໍທຳເອົາເນາະ ພີ່ນ້ອງ. ສະບາຍດີເດີ. ຂ້ອຍກໍທັງແຕ່ງທັງມິກເນາະ. ບໍ່ນີ້ ລົດຍິງຜ່ານໄປ. ຕິດຕາມທຸກຄົນ ຕິດຕາມກັນ ເພງນີ້ຊິເປັນອອກມາໄປທິດທາງໃດເນາະ. ໄປຢືນກາງຫັ້ນໄດ້ບໍ່? ເນາະທຸກຄົນ ຕອນນີ້ຂ້ອຍມາຢູ່ທີ່ຮ້ານ ຮ້ານອາຫານເນາະ. ເອົາ ໂອ້ຍ ສຽງເຂົາຫົວເລາະ. ເອີ ເອງດອກ. ເຮົາມາຮ້ານອາຫານເນາະທຸກຄົນ ກິນເຂົ້າເປັນທີ່ຮຽບຮ້ອຍ ສັ່ງພວກຕຳປາ ແລ້ວກໍຕຳຫອຍດອງເນາະມາກິນ ແຕ່ບໍ່ໄດ້ຖ່າຍຕອນກິນດອກ ເພາະວ່າແບັດເບິດເນາະ ສາກຫາກັນໄດ້ແບັດຫຼາຍຕອນນີ້ ຟັງເພງ ເກືອບຖ່າຍເພງບໍ່ແລ້ວ ແບັດ 1% ແຕ່ເຮົາກິນເຂົ້າເປັນທີ່ຮຽບຮ້ອຍແລ້ວ ກຳລັງນັ່ງພັກກັນເນາະທຸກຄົນ. ໃຫ້ອາຫານຍ່ອຍຄ່ອຍອອກ ເພາະວ່າດຽວຂ້າສຶກໂຈມຕີນະຄັບ. ດຽວເຮົາຊິນັ່ງພັກຈັກໜ້ອຍ ແລ້ວເຮົາກໍຊິອອກໄປເນາະທຸກຄົນເນາະ. ຫາກິນເຂົ້າແລ້ວ ລຸກປຸບປັບມັນຊິຍ່ອຍບໍ່ທັນເນາະ ແຕ່ກໍຍຸງແອບຫຼາຍຢູ່ເດ້. ມີແຕ່ວ່າຝາກທຸກຄົນຖ້າຟັງເພງຂ້ອຍເນາະ ເພງຂ້ອຍກັບອອງ ຊຶ່ງອອງເປັນນາງເອກ MV ເນາະ ເພງໃຫ້ທຸກຄົນຖ້າຟັງເນາະທຸກຄົນເນາະ ວ່າມັນຊິອອກມາໃນແບບຮູບແບບໃດ ແຕ່ຊິສະປອຍໜ້ອຍໜຶ່ງ ຄືເພງເສົ້າເນາະທຸກຄົນ. ນັ້ນແຫຼະ ຖ້າເບິ່ງເດີທຸກຄົນເດີ. ຄລິບນີ້ບໍ່ມີຫຍັງຫຼາຍເລີຍ ມີແຕ່ເຮົາໄປເຈີກັນຄລິບໜ້າເນາະ ເພາະວ່າເຮົາຖ່າຍແລ້ວແລ້ວ ຈົບແລ້ວ ມື້ນີ້ຄລິບຈົບແລ້ວ ເຈີກັນຄລິບໜ້າທຸກຄົນ ສະບາຍດີ.